ሰኒ ሙያም ወሰኒ ጻብሓም ሓይሳም መተንስየትና፣ ምን እለ እንዴ አትሌኮ እግለ ሰዓት እላ ለትዳለ አክባር እቀርብ እልኩም። ተፋሲል አክባር። ሐብሬ ምን ውዛረት ዓፍየት። ዲብ መርከዝ ክልኩል ሰንዓፌ ወዖበል አቅሊም ግብለት ማለ ለሃ ዮም 15 ሰብተምበር እበ ለገብአ ናይ ላቦራቶሪ ፍሑሳት ሰለስ ምዋጥኒን እብ ኮሮና ቫይረስ ክምሰል ጸበጠው እኩድ ሀላ። እሎም ምዋጥኒን ክልኤ ዲብ መርከዝ ክልኩል ዖበል፣ ሐቴ ህዬ ዲብ መርከዝ ክልኩል ሰንዓፌ ክልኩላም ለጸንሐው ቶም። ሰልሲቶም ህዬ እት ለሐልፈ ቅሩብ ሳምኖታት እብ ገበይ ጥልቀት ምን ኢትዮጵያ ለአቅበለው ክምሰልቶም እሙር ሀላ። እምበል እሊመ ለቫይረስ እንደ ጸንሐ ዲባ፣ ዲብ አቅሊም ምግብ ለህሌት እስብዳልየት እንደ ሰክበት መራዐየት ሕክምነ ገብእ እግለ ለጸንሐት ምዋጥነት እንደ ሐዬት እስክ ቤት አሳረሐት። እብ አሳስ እሊ፣ ዲብ ኤሪትርያ ብዓመት እብ ኮሮና ቫይረስ ለሐመው ምዋጥኒን እስክ እለ ዮም ዕልቦም 364 ባጽሕ ሀላ። 305 ምን እሎም እባ ለገብአት እግሎም መራዐየት ሕክምና እንደ ሐየው፣ ምን እስብዳልያት ዲብ ልሳርሖ፣ 59 ህዬ ዲብ እስብዳልያት እክሩራም ህለው። እት ምዴርየት ናቅፋ፣ ስካን እዳረት ደዋይሕ ማሬት፣ አበሎ፣ ባቅላ፣ እንድላል ወላባ፣ እብ ሰበብ ከራብ ክዳማት መዋሰላት ምሽክለት ጋብእ ለጸንሐ፣ ምን መዲነት ናቅፋ እስክ ደገጊት ለለአቴ ጽርግያታት ጨበል አሰኑ ህለው። ታምም ተፋሲሉ ምን መንሱር ዑስማን። እብ ሰበብ ከራብ ለአግቡይ ለደገጊት ለልትራከብ እቡ አግቡይ እት ሒን ከረም በጥር ክም ዐላ ለሐበራ ምዲር ምዴርየት ናቅፋ አሰይድ ያዕቆብ እድሪስ፣ ምን ክፍለት ናይ ወርሕ ጁን እባ ለሰርገላ ወቀይ እስክ እለ እብ ዓመት 170 ኪሎ ሜትር ክምሰነ ሸርሐ። ለእግደ አግቡይ መዋሰላት ላቱ ናይ ጨበል ጽርግያታት እብ ፍንቱይ ዲብ ከደማት ሐመይም ወዐመሲ ዶር ወቅል ክምሰልቡ ለሸርሐ አሰይድ ያዕቆብ፣ እግል ረይም ሰኖታት እንደ ከርባ ከደማቱ ብጡል ለጸንሐ 75 ኪሎ ሜትር ጽርግያ አዶብሐ ናቅፋማ ክምሰነ አብርሃ። ምዲር ምዴርየት ናቅፋ አሰይድ ያዕቆብ እድሪስ እት ደንጎባ እብ መትበጋስ ሽቅል መዓያ ለትሸቀ ረሀያታት ማይ ካፊ ሰበት ጸብጣ፣ ዲብለ ድዋራት ለዐላ ምሽክለት ማይ አዳም ወንዋይ ሐል ክም ረክበ ሐቆ ለሸርሐ፣ ሸዐብ እግለ ነስአያ ምስዳር ሐመዳ። እምበል እሊ፣ እት እዳረት ደዋይሕ አግራዕ ከደማት ብጡል ለጸንሐ እግል 350 ሄክታር ለለአሰተ ዐግም እንደ ሰና፣ ከደማቱ ለአነብት እት ህላ፣ 72 መሽከፍ ውሒዝመ ክም ሰና፣ ዲብ እዳረት ደዋይሕ እንድላል፣ ናቅፋ፣ ማሬት፣ ሞዖ ወላባ ህዬ፣ 16,600 ሄክታር አቅረት ክም ሰና ወኪል ኤረና ሐበራ። እት አቅሊም ዐንሰበ እግል ዓይላት ሹሀዳ ሰዳይት ግሩሽ ገብአት። ዲብ አቅሊም ዐንሰበ ናይ 12 ፈስል ድራሰቶም እግል ለአተላሉ ወእት 34ይት ደውረት ክድመት ወጠን ዋጅቦም እግል ለአትምሞ ሳዋ ለትደረው 38 ውላድ ሹሀዳ ሰዳይት ግሩሽ ገብአት እግሎም። ለዲብ ለትፈናተየ መአሰሳት ሕኩመት ለሸቁ ሸቃላ ለአትፋገረው ዝያድ 82,000 ናቅፋ፣ እት ዮም 14 ሰብተምበር ዲብ መዲነት ከረን ዲብለ ለገብአ በርናምጅ ምን ሰማን ምዴርያት ለትፋገረው ውላድ ሹሀዳ ተሀየባ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ረዘነ አዶናይ እተ ለአስመዐያ ከሊመት፣ እላ ሰዳይት ግሩሽ አተላላይ ናይላ ቀደም እላ ትትነሰእ ለጸንሐት ናይ ሰዳይት መትበጋስ ክምሰልተ እንደ ሸርሐ፣ እግለ ናይ ኩልየት ድራሰቶም እግል ለአተላሉ ልዳለው ለህለው ደረሳመ እሊ ለሸቢህ ምስዳራት እግል ልትነሰእ ክምሰልቱ ሸርሐ። ቀደም ሰለስ ወሬሕ ዲብ አቅሊም ዐንሰበ ለሸቁ ሸባባት፣ ሕኩመት፣ ሰብ አርዛቅ ወሸዐብ ለአትፋገረው 370,000 ናቅፋ እግል ዓይላት ሹሀዳ፣ ውላድ ሹሀዳ ክምሰል ተህየበት ለልትፈቀድ ቱ። እት ምዴርየት ዐዲ ኸላ እግል ሕጉዛት ዓይላት ሰዳይት ገብአት። እት አቅሊም ግብለት ምዴርየት ዐዲ ኸላ ወአቅሊም ምግብ ምዴርየት ጎዳይፍ እግል ሕጉዛት ዓይላት ሰዳይት ግሩሽ ገብአት። እብ አሳስ እሊ፣ ሰብ አርዛቅ ውላድ ደምበ እንደስላሴ፣ እዳረት ደዋዬሕ ዐድ ደንፊ፣ ምዴርየት ዐዲ ኸላ፣ እግል ሕጉዛም የታይም ወደገልል 77,582 ናቅፋ ሰዳይት ወደው። እምበል እሊማ፣ ሰብ አርዛቅ ውላድ ደገጊት ሰብዖ ወዐደ ብርኩት እግል ሕጉዛት ጀሃት 125,070 ናቅፋ ሰዳይት ክምሰል ወደው ወኪል እሪና ሐበራ። ክምሰልሁማ፣ ዲብ ከነዳ ወአሜሪካ ለነብረው ውላድ ባርጅማ ምዴርየት ጎዳይፍ እግል 77 ሕጉዛም ዓኢላት አከበው ዝያድ 137,000 ናቅፋ እግል ስካን እዳረት ደዋይሕ ኤክስፖ ትካፈላ። እት አቅሊም ምግብ ድዋራት ድርፎ ምዴርየት አክርያ ዲብ ዮም 11 ሰብተምበር ለዘልመት ዝላም ድቅብት ዲብ መምተለካት ወአዝርአት መደረት አጅሬት። ለወሓይዝ ብዙሕ ለአትሌት ድቅብት ዝላም 7 ሄክታር ጀራዲን ወ4 ሄክታር እክል ዲብ ልደመር ስዕ ዐወሊ ወክልኦት መቶር ክምሰል ደፈና ምን እዳረት ለምዴርየት ለትረከበት ሐብሬ አተአመረት። እምበል እሊ፣ ከኒሰት ትፈርስ እት ርዝቅ ዕጨይማ መደረት ጃረ ሀላ። ለዝላም ወሓይዝ ዲብ አርወሐት አዳም ወንዋይ ለአጅረያ መደረት ላኪን ይህሌት። እላ ክርን ገቢል ታ። አኽባር ካርጅ። ኢራን፣ አሜሪካ ዲብ ረአስ ደውለተ እስትራተጅያይ ዲብ ትብል ለሸርሐቱ ከለጥ ምን ውድየት እግል ትደገግ፣ ሕኩመት ኢራን ዲብ ዮም 15 ሰብተምበር ለአፍገረተ ሸሬሕ ሐዘረት። ሕኩመት ኢራን እግል እሊ ሐዝር እሊ ለአፍገረት፣ ኢራን ቅትለት ውቁል ቃእድ ሰውረት ኢራን ለዐለ ቃስም ሱሌማኒ እግል ትትፈዴ ህጁም ወዴት ምን ገብእ፣ አሜሪካ እብ ዕጹፍ እግል ትብለስ ክምሰልቱ፣ ርኢስ አሜሪካ ዶናልድ ትራምፕ ማሌ ለሀ ዮም 14 ሰብተምበር ሐቆለ ሐዘራቱ። ርኢስ ዶናልድ ትራምፕ እግል እሊ ሐዝር እሊ ለአቅረባ፣ ኢራን ሰፊር አሜሪካ ዲብ ግብለት አፍሪቃ እግል ልትቀተል በርናምጅ ክምሰል በ ወሳይል እዕላም አሜሪካ ሐቆለ ነሽረያቱ። በዐል ንሳል ሕኩመት ኢራን እተ ለሀበዩ ሸሬሕ፣ አሜሪካ መቅደረት ኢራን ትቀብብ ክምሰል ህሌት ሐቆለ ሐበረ፣ ዲብ ረአስ ደውለቱ ካልኣይ ከለጥ ሐቆመ ወዴት ምስዳር ትርድት እግል ትትነሰእ እታ ክምሰልቱ ለእክድ። እሊ ተጠውራት ሐዲስ እግላ ዲብ ፍንጌ ክልኢተን ለድወል ክሉቅ ለሀላ መትሐዋራር ዲብ ኢለትሐዘ ደግሽ እግል ኢለአምሬሕ ለለአፈሪህ ክምሰልቱ መሐልሊን ሓድረት ሓለት ምግባይ ምፍጋር ጸሓይ ጌምሞ። ዲብ ዒራቅ ዲባ ለሀለ መዐሳክር አሜሪካ ወመራክዝ ዲፕሎማሲ እብ መደጋጋም ህጁም ሳሩክ ገብእ ክምሰል ጸንሐ ለለሐብሮ ተቃሪር፣ ሕኩመት አሜሪካ እብ ኢራን ለልትሰደው ሙሰልሒን ሚሊሻታት ገብእ ክምሰል ሀላቱ ሸክወታ ለትቀድም። አሜሪካ ምነ ዲብ ሰነት 2015 ለትበጽሐ በራምጅ ኒውክለስ ኢራን ለከስስ እትፋቅ ድወሊ ሐቆለ ፈግረት፣ ኢመፋሀመት ዲፕሎማስየት ወዕስክርየት ክልኢተን ለድወል ኪሉም ክምሰል ሀላ ልትሐበር። ሩስያ እግል ቤላሩስ ሰዳይት ማልየት እግል ቲዴ እግላ ክምሰልቱ ርኢስ ቭላድሚር ፑቲን ሸርሐ። ርኢስ ፑቲን እሊ ለሐበራ ማሌ ለሀ ዮም 14 ሰብተምበር ምስል ርኢስ ቤላሩስ አለክሳንደር ሉካሼንኮ ዲብ መዲነት ሶቺ ሩስያ ዲበ ወዳያ ህድግ ቱ። ሩስያ እግል ቤላሩስ ለተህይባ ሰልፈት እግል ትወስካ፣ ምስለ ደውለት ለበ ዕላቀት ትጃረት ህዬ እግል ተአተርዳ ክምሰልቱ ርኢስ ፑቲን ዲበ ህድግ ሐበራ። ርኢስ ቭላድሚር ፑቲን ደውለቱ እግለ ዲብ ቤላሩስ ሐቆለ ገብአ ሕርያን ክልቀት ለህሌት መቃወመት መጅተማዕ እግል ልህዳ፣ አንፋር ፖሊስ እግል ትልአክ ክምሰል ቀድር እት ለሐልፋ ወክድ ቅሩብ ክምሰል ሸርሐ ለልትዘከር ቱ። አግዳ ሙሽተርከት ቤላሩስ ላታ ሩስያ፣ ድወል ምውዳቅ ጸሓይ ዲብ ቀድየት ቤላሩስ እዴሀን እግል ለሓብራ ጀርባ ክምሰል ህለ ሐቆለ ሸኬት ለእኬት ገበይ እግል ኢትጽበጥ ዲብ ተሐዝር ጻንሐት ህሌት። ዲብ ቤላሩስ ዲብ ዮም 9 አጎስት ሐቆለ ገብአ ሕርያን ረአሰት ለርኢስ አለክሳንደር እብ ሶት ውቅል ክምሰል ተዐወተ ለሐበረ ሕርያን ትሩድ ናይ መጅተማዕ መቃወመት ክምሰል አትላ ተቃሪር ሸርሖ። እትሓድ አውሮፓ ዲብ ረአስ ትርክ እፍጉሩ ለሀላ በርናምጅ መኔዕ ክምሰል ኢወጅብ ውዛረት ኻርጀት ናይለ ደውለት ሸርሐት። ትርክ እት ቀድየት ተዕዲን ጠቢዐታይ ጋዝ ምስል ዩናን ክልቅት ለህሌት ኢመፋሀመት እብ ህድግ ሐል እግል ልትረከብ ዱሊት ክምሰልታ ለሐበረ ለውዛረት እት ረአሳ እግል ልግበእ ለቀድር መኔዕ እግለ ሓለት ዝያድ ለኬልም ክምሰልቱ ዲብ ዮም 14 ሰብተምበር ሻርሐት ህሌት። እትሓድ አውሮፓ ለቀድየት እብ ህድግ ሐል ሐቆ ኢገብአ እግላ፣ እት ረአስ ትርክ መኔዕ እግል ሊደ ክምሰልቱ ክም ሐበራ ለልትአመር ቱ። እብ ሰበብ እሊ፣ እት ለመጽእ 24 ሰብተምበር ቀራር እግል ለሓልፍ በርናምጅ ሀላ። ትርክ እግለ ኢመፋሀመት እብ ህድግ ሐል እግል ልርከብ ዱሊት ክምሰልታ ምንማ ልሸራሕ፣ ዲብ ምፍጋር ጸሓይ ናይላ በሐር ምግባይ ትወድዩ ለህሌት ተዕዲን ጠቢዐታይ ጋዝ ላኪን ክምሰል ኢተበጠሩ ተ ለተሐብር። ከሐይሳም መተንስያትና እግላ ሰዓት ዱሉይ ለዐለ አኽባር እትለ እንዴ አትማምና ዲበ ተሌ በርናምጅ ዐዴኩም።